ဒီနေ့ကတော့ဖြိုးကမိုးအေးလေးနဲ့မာလာမောချလေးချက်ပြီးတော့ဖြိုးတို့နှစ်ယောက်တူတူစားပြမလို့ပါဖြိုးရဲ့ဘလော့ကိုအဆုံးထိကြည့်ပေးကြပါဦးရှင်။တမေနည်းနည်းပါစား Hello အလုံးဝင်းမင်္ဂလာပါရှင်ဖြိုးရဲ့ page ကနေပြန်လဲကြိုဆိုလိုက်ပါရဲ့ဒီနေ့ကကြတော့ဖြိုးကပေါ်ဒီမှာမိုးတွေအရင်ရွာနေတော့လေဒါမာလာမောချိုက်လေးကိုပူပူလေးချက်စားမှာပေါ့နော်ဒါကြတော့အတားပြပြီးဒါငဖယ်ပေါ့နော်တီးစုံလုံးရဲ့ကြက်မှုလုံးရဲ့ဝက်မှုလုံးရဲ့ဖြိုးထည့်တာလားပေါ့နော်ဝက်သားပါမယ်ကြက်မယ်ပါမယ်ပြီးရင်ပဇွန်ပါမှာပေါ့နော်အဆိုလို့ရှင်ဝက်ယူပြုတ်တာလဲကြားပြီဆိုတော့ဆက်ပြီးချက်တော့မှာပေါ့နော်ဆက်ချက်တော့မယ်အရင်ဆုံးဖြိုးစီနည်းနည်းထည့်ပါမယ်ပြီးရင်တော့ဒီမှာဖြိုးကဂျင်းရဲ့ကျွတ်ဖြိုးတပြားရိုက်ထားတာလေးရဲ့မြုပ်တီတောက်လေးရဲ့ထည့်ပြီးတော့ကြော်ပေးပါမယ်မောက်ချိုက်နှစ်ကတော့ဒါဖြိုး ready made ထုတ်ပဲဝယ်ထားတာပေါ့နော်ဖြိုးရဲ့အနှစ်လေးလည်းမွှေးလာပြီးမြုပ်တီ6တောက်နှစ်လေးလည်းမွေးလာပြီဆိုလို့ရှိရင်တော့ဖြိုးခုနကပြုတ်ထားတဲ့ဝက်သားပြုတ်ရည်လေးထည့်မှာပေါ့နော်ဒါကြတော့ခုနကဖြိုးပြုတ်ထားတဲ့ဝက်ယူလေးပေါ့နော်အဲ့ဒါလေးပါတစ်ခါလေးထည့်လိုက်ပါတော့မယ်ဒါဆူရဲထိခဏဆောက်လိုက်ပါဦးမယ်ဆူလာပြီဆိုလို့ရှိရင်တော့ဖြိုးတို့ကဒါအသားလေးကိုအရင်ထည့်ပေးမှာပေါ့နော်အသားလေးကကြတော့ကြက်ကြက်ကြက်ဖို့လိုရဲဆိုတော့ဒါအသားလေးကိုအရင်ဆုံးဖြိုးကထည့်ပေးပါမယ်အရွက်တွေကိုကြတော့ဖြိုးကနောက်ဆုံးမှထည့်မှာပေါ့နော်အသားတွေကကြတော့ကြက်ကြက်ကြက်ဖို့လို့တော့ဒါဖြိုးကြိုပြီးထည့်ရတာပါပြန်မှုကတခြားပြကဲဒီနေထားရောက်လို့ရှင်တော့ဖြိုးတို့ပဇွန်တို့အသီးရွက်လို့ထည့်တော့မှာပေါ့နော်အားပဇွန်ဒီမှာဖြိုးမှုလေးတွေထည့်မယ်အသီးရွက်ကတော့မုံညင်းဖြူနဲ့မုံလာပင်နဲ့ပေါ့နော်ချက်တာတော့ဖြိုးတို့2ယောက်စာပဲချက်ချက်5ယောက်စာလာဖြစ်ပါတယ်ကဲနောက်ဆုံးမှဖြိုးရတယ်မှာခောက်ဆွဲလေးထည့်ပါမယ်။ကဲဖြိုးရဲ့မလာမောက်ချိုက်လေးတွေရပြီဆိုတော့ဖြိုးတို့ကအိုးလေးတွေပြန်ပြောင်းပါမယ်။ကဲအခုဆိုလို့ရှိရင်တော့ဒီမှာဖြိုးချက်ထားတဲ့မလာမောက်ချိုက်လေးရသွားပါပြီ။အရန်ပြပြမဲ့နဲ့ချက်ထားရတာပေါ့နော်။ချွေးတွေပြန်မျက်နှာလှရတာမသိ။လှရလှရဒါပေမဲ့နှာခမ်းနီးလေးနည်းနည်းအယောင်တီးမိမယ်။ဟုတ်လား။နော်။အေးဟုတ်ပြီ။ဒါတော့ healthy shop ပေါ့နော်။ကျိုးရထုံးစံမပြအမြဲဆုံးနေကြ healthy shop စူတက်လို့ဆေးရောင်ကောင်းလေးပေါ့နော်။အော်စူတက်တာပေါ့။ကဲဒီမဲ့လေ။ပေါ့နှာခမ်းနီးနေဆုံး။အဲဟုတ်ပြီ။အဲဟုတ်ပြီ။မစားခင်လည်းလှဖို့စားနေလည်းလှဖို့စားပြီးတဲ့အချိန်တည်းလှဖို့တော်တော့ healthy shop နှာခမ်းနီးတွေစိုးဖို့လိုတာပေါ့နော်။အဆင်အောင်ပြည့်ရလား။စင်ပြည့်တယ်။လုံးဝဆက်သွားပြီ။ကဲအဲဆိုတော့ဆက်ဆက်ပါတော့မယ်။သူ့မယုံကြည်လှလှရလားမသိ။လှရနော်။ပြီးရောအဲဆိုတော့ဆက်ဆက်ပါတော့မယ်။ပစွန်ကြည့်မယ်။ဆက်ပြီးစားကြပါအောင်စားကြပါအောင်ခင်ဗျာပြန်ခွာပေးမလားခွာပေးခွာရမှာပေါ့ပြန်ရမှာရှင်းမယ်ညကြည့်ပါအင်းဟာဘာချမီကြီးဆက်လို့ပါပတ်တာကပြတော့မိုက်လေဟာကိုကြီးလေးနဲ့ချေပါအင်းမသားတော့ဘာမှမလုပ်ကြည့်ပါမယ်စားကြပါအောင်ရှင်ရှည်ရနော်အော်ချုံညောပါကြက်မဲလေးကြီးကြည့်ပါမှာခင်ဗျာစားကြပါအောင်ခင်ဗျာကောင်းနေရောပဲကောင်းရောတော့ကောင်းနော်ကောတမဲဆောင်းနေနေပါစားနေနေပါစားအခဏညပြကောမနော်ဟဲ့ဒီချောဒါတဘာဝပန်းရောင်တန်းနှခမ်းလေးဆိုတော့လေစားတဲ့အချိန်ပဲဖြစ်မစားခဲ့အချိန်ပဲဖြစ်စားနေတဲ့အချိန်ပဲဖြစ်မပြည့်အောင်လှအင်းရှဲပါခါဆိုလေးစားအောင်အသားလေးပဲစားနေအမှန်ရပစုံခွာပေးတော့ပြပစုံခွာပေးလူစားပါတာအသားပြပဲဟုတ်ပါပူတယ်ကဲဒီမှာတော့အပူခံလားကဲမပစုံတော့ခွန်ခွာတန်းခူစားလို့ရပါပြီခင်ဗျာဒီစားလို့အခြေလေးနဲ့နဲ့မရှင်းနိုင်နဲ့ဟဲ့တခါလားอืมดูซ้ายจนงั้นไปดูบ้างครับเนี่ย
มากกว่าเลยนะโอเคนี่สวัสดีเชื่อจะมาได้ตัวบ้าบีคือสนุกอย่างเป็นส่วนบ่ายใครจะรู้เชียวยังคว้าไปได้รูปมาอ่ะส่วนปีฮะเนาะมันเขาดูเชียวเนาะคว้าไปได้รูปอะไรถ้าจริงได้ชิบเลยรูปมาเนาะอ่ะแม่แต่ต้องคว้าใครดำดวงเขาแต่ละอย่างแต่ต้องคว้าใครอ่ะก้อยถ้าเศร้าจำจำมือชูหรือวะกันนี่กันเนี่ยรวมไว้ว่าตายละรู้ว่าตัวถอดดิอยู่เรียกกันเฉยเนาะนั่นเนี่ยป้อนใช่ไหมซาจิมซาบัวไปใช่ไหมซาไปจังซาจิมว่าอะไรยี่เที่ยวมายี่เที่ยวต่อก่อนเนาะยี่สิบเดือนไม่เที่ยวแล้วตอนนี้เราต่อก่อนยังไงก่อนส่วนใหญ่ชูเมียนจีนวันที่สิบเดียสิบเดือนนะคะนี่ชูสุราเราพี่ว่าเราเมียนะประเทศที่ช่วยเซียงกงลีบอนเนาะไปยังดันนะคะนี่ดูว่าจะเราพี่เมียนส่วนพี่เต๋อยาดูรูตัวมิวลงสู้ยาละบอนเนาะพี่ขนาดว่าปุ่นยังไล่ยังเปลี่ยนอะไรสุดเลยตัวจ้าละบอนเนาะพี่ว่าแต่ยังเย้ยสู้ว่ามาเลยไม่ใจอุปโภคเองไปยังลีเบตันนี่แต่ภาวะตายนี่พี่เชนอลีที่นักขันนี่เมียนส่วนพี่ละบอนเนาะแต่เมื่อตัวก็เลยดีแม่เนี่ยนี่ยามาเวบุรอลูระบอนก็เลยดีเส้นมายาบูดว่าจะรอเลยโอ้เสียชาเลยใช่ไหมเวบุรอลูระบอนเนาะตัวเรนมีมาจ้าลูเลยเนาะโอเคตัวก็เลยดีเส้นมาลูเจเนสูชิเนาะอะไร beauty city beauty day beauty day เราเรียก happy shop very big มาตัวลุยอะไรกันเนาะถ้าเนี่ยมาซับดูใครก็อยู่เลยนี่เราคุยเนี่ยไปตายไปซะแล้วตื้อเลยเสียซาวมาจ้ะเชยไปจะรอแล้วนะอันยายไปแหละมันกองลาบูเลยงายเอาซาแล้วสิแล้วกูไม่จิบเอาจ้ะเชยไปช่วยไปเถอะน่าชุ่มแล้วก่อนพี่ว่าอะไรนักขันเนี่ยเนาะมันเปรี้ยวเนาะลงว่าเชียร์ไปชีโดไหมชีโดไหมแล้วตัวนักขันเรามาซวยหนาวไปอย่างไรดิว่าเราเยาะจารีแบบซูรีย์นักขันสองนี้แบบซูรีย์แต่เยาะจารีตรงนี้มาแล้วคุณน้องไปอาจจะซูบาร์เลยเยาะจารีดีเลยอ๋อเหรอจ้าเนาะเนี่ยโอ้อะพี่ใหญ่เงินได้ไปเยอะอาซื้อเยอะไปซะอาซื้อเยอะไปไม่เอาซาบิอาร์มั้งโอ้แต่เนี่ยนักขันนี่ชีดีเลยชีดีเลยชีดีนั่นเองเราเจอเนี่ยวันนั้นไปยังนู่นตอนนั้นซาดิมยังซาลาสุดแต่พิจารณาในคันดีอาร์โอที่ให้ที่ช่วยเส้นงานรีบอนน์ไปยังตอนนั้นคันดีเว็บไปถ้าเรื่องวัฒนธรรมสุโขทัยน้องพิจิตรีพิจิตรีเนี่ยให้ที่ช่วยไปเป็นมาตัวเวลุยาไปอุปโภคสารดูมาลามาวเฉลียวซาดิมในสุโขทัยน้องกูรันเชซาจิบอนน์ไอ้ยังซาก้ามาเอ้มีดาวสุโขทัยลุชเองคุโรลสุสุสีเนี่ยลูกสาวเลยแต่เนี่ยว้าวเนี่ยซาลาบอนน์พิจิตรีนี่แต่นี่เป็นไรบ่ลูกสาวจีจ้าบ้าแต่แกซาก้ามาเอ้ดูแกน่าบ้าเลยจ้าลุชเองเนี่ยพิจิตรีชอบอยากพิจิตรีชอบอยากไม่จ้าซาไม่ได้ชิวยาบ้าวเช่นแต่ละ